ຄົດພະບາດສົມເດັດພະລາມາທິບໍດີ ສີສຸທະມະຫາວະຊິຣາວຸດ ພະມົງກຸດເກ້າເຈົ້າຢູ່ຫົວ ພະມະຫາກະສັດແຫ່ງພະບໍລົມລາຊະຈັກກຣີວົງ ໃນພະມະຫາກະລຸນາທິຄຸນອັນຫາທີ່ສຸດມິໄດ້ ຕະຫຼອດເວລາ 15 ປີແຫ່ງລັດຊະສະໄໝ ຊົງດຳລົງໝັ້ນໃນພະລາຊະທຳມະຈະລິຍາ ເປັນອັກຄະລະສາສະນູປະຖຳພົກ ແລະ ພຸດທະມາມະກະມະຫາລາຊາທິລາດ ກອບດ້ວຍພະລາຊະຄຸນູປະການເປັນອະເນກປະລິຍາຍ ພະລາຊະອັດສະລິຍະພາບດ້ານອັກສອນສາດ ຊົງເອົາພະລາຊະຫະໄທໃສ່ດ້ານການສຶກສາ ປະຫວັດສາດ ໂບລານຄະດີ ເພື່ອໜູນນຳໃຫ້ຊາວສະຫຍາມໄດ້ຕະໜັກຮູ້ວ່າ ຊາດໄທນີ້ມີຕຳນານ ແລະ ປະຫວັດສາດ ຊຶ່ງຄວນຄ່າແກ່ການຫວງແຫນ ແລະ ປົກປັກຮັກສາ. ດ້ວຍພະລາຊະວິໄສທັດອັນກວ້າງໄກ ຊົງເຫັນວ່າປະເທດຊາດຈະມີຄວາມໝັ້ນຄົງໄດ້ນັ້ນ ຈຳເປັນຕ້ອງມີກຳລັງກອງທັບທີ່ເຂັ້ມແຂງ, ປະຊາຊົນມີສຳນຶກໃນຄວາມຮັກຊາດ, ສາສະໜາ, ພະມະຫາກະສັດ, ຊົງມຸ່ງໝັ້ນຮັກສາອະທິປະໄຕຂອງຊາດເປັນສຳຄັນ, ຈຶ່ງຊົງພະກະລຸນາໂປດເກ້າໂປດກະໝ່ອມໃຫ້ສະຖາປະນາກອງອາສາສະໝັກ 44 ໂດຍພະລາຊະທານຊື່ກອງເສືອປ່າ ແລະ ໃນວັນທີ 1 ກໍລະກະດາຄົມ ພ.ສ. 2000 ໄທ ສະບັບແລກ ແລະ ໄດ້ພະລາຊະທານຄະຕິປະຈຳໃຈລູກເສືອທຸກຄົນວ່າ ເສຍຊີບຢ່າເສຍສັດ. ຈາກນັ້ນກິດຈະການລູກເສືອໄທໄດ້ຈະເລີນຮຸ່ງເຮືອງ ເປັນຄຸນປະໂຫຍດແກ່ບ້ານເມືອງຂອງໄທມາຈົນເຖິງປັດຈຸບັນ ແລະ ໄດ້ວິວັດທະນາການ. ອົງການເພື່ອການສຶກສາວິທະຍາສາດ ແລະ ວັດທະນະທຳແຫ່ງສະຫະປະຊາຊາດ ຫຼື ຢູເນສໂກ ໄດ້ປະກາດຍົກຍ້ອງພະກຽດຕິຄຸນພະອົງ ໄດ້ຖວາຍພະສະມັນຍາພິໄທພະອົງທ່ານວ່າ ສົມເດັດພະມະຫາທີລາຊເຈົ້າ ປວງຂ້າພະເຈົ້າຈັກນ້ອມນຳແນວພະບໍລົມລາໂຊບານໄວ້ ເປັນເຄື່ອງຍຶດໜ່ຽວໃນການປະຕິບັດໜ້າທີ່ ແລະ ດຳລົງຕົນດ້ວຍຄວາມຕັ້ງໝັ້ນໃນການບຳເພັນຕົນໃຫ້ສົມດັ່ງພະລາຊະປະສົງ, ປະພຶດປະຕິບັດຕາມຄຳປະຕິຍານ ແລະ ກົດຂອງລູກເສືອ, ມຸ່ງບຳເພັນປະໂຫຍດແກ່ຜູ້ອື່ນ ຕະຫຼອດຈົນບຸກຄະລາກອນທາງການລູກເສືອທຸກທ່ານ ໄດ້ພ້ອມກັນສະຫງົບຈິດ ເພື່ອນ້ອມລຳລຶກເຖິງພະມະຫາກະລຸນາທິຄຸນ ແລະ ພະກຽດຕິຄຸນຂອງພະບາດສົມເດັດພະມົງກຸດເກ້າເຈົ້າຢູ່ຫົວ ພະຜູ້ພະລາຊະທານກຳເນີດລູກເສືອໄທ ໂດຍພ້ອມພຽງກັນ. ລູກເສືອ ຖອດໝວກ ສະຫງົບນິ່ງ. ສວມໝວກ ເສືອ ຕົງ ປະຕິຫານ ຮັບ. ຕາມລະບຽບພັກ ແລະ ຕໍ່ໄປ ຂໍເຊີນທ່ານປະທານໃນພິທີໃນການຂຶ້ນໃຫ້ໂອວາດ. ຊຶ່ງເປັນວັນຄ້າຍວັນສະຫວັນຄົຕຂອງພະບາດສົມເດັດພະຈຸເຈົ້າເຈົ້າຢູ່ຫົວ ຫຼື ສົມເດັດພະມະຫາເຖລະເຈົ້າ ຜູ້ພະລາຊະທານກອງເກີດລູກເສືອໄທ ຕັ້ງແຕ່ 114 ປີ ກອງລູກເສືອຂຶ້ນໃນປະເທດໄທຄັ້ງແລກທີ່ພະຕຳໜັກສວນກຸຫຼາບນະຄັບ. ວິໄນໃຫ້ຮູ້ຈັກຜິດຊອບຊົ່ວດີ ມີຄຸນນະທຳ ທີ່ເຮົາຈະຕ້ອງສືບສານຕໍ່ຍອດ ຈາກທີ່ພະບາດສົມເດັດພະຈຸເຈົ້າເຈົ້າຢູ່ຫົວໄດ້ວາງຮາກຖານໄວ້ ແລະ ເດັກເຍົາວະຊົນທີ່ເປັນລູກເສືອເນດນາຣີນັ້ນ ກໍຈະເຕີບໃຫຍ່ເປັນກຳລັງສຳຄັນຂອງປະເທດຊາດຕໍ່ໄປໃນອະນາຄົດ. ໃນວັນນີ້ເປັນການນ້ອມລະລຶກເຖິງພະມະຫາກະລຸນາທິຄຸນຂອງພະອົງທ່ານ ພາຍຫຼັງສະຫວັນຄົຕຂອງພະອົງທ່ານ ຈຶ່ງຢາກຈະຝາກເຫຼົ່າລູກເສືອເນດນາຣີໄວ້ວ່າ ໃນຖານະເປັນລູກເສືອເນດນາຣີ ໂດຍສະເພາະເລື່ອງກົດລະບຽບຕ່າງໆຂອງລູກເສືອທີ່ເຮົາຍຶດມາໂດຍຕະຫຼອດ. ນັ້ນຝາກເຫຼົ່າລູກເສືອເນດນາຣີໄວ້ ຂໍໃຫ້ຍຶດຖືໄວ້ຢ່າງແນ່ວແນ່. ກໍຂໍໃຫ້ຈົ່ງປະສົບຄວາມສຸກຄວາມຈະເລີນ ມີສຸຂະພາບກາຍໃຈສະຫວັດດີ. ລູກເສືອ ກົງ ບໍລິຫານ ພັກ ມືລົງ ລະບຽບ ພັກ ຄັບ. ຕໍ່ໄປນະຄັບ ກໍ